This is Radio Free Asia. The following program is in Burmese. Mingla ba khnya? Tini nu mala tye lulat te Asia tan RFA Bhodu ni mne Myanmar bai season ni ko American Myanmar Zoo Washington DC myo daw ga ni sa bi atan hne ba bi khnya. ယခင်ပြည်နယ်မြောက်ပိုင်းကနေဘင်္ဂလားဒေ့ရှ်နိုင်ငံကိုထွက်ပြေးလာတဲ့ရိုဟင်ဂျာမွတ်စလင်ခုနှစ်ဦးပြီးခဲ့တဲ့နှစ်ရက်အတွင်းရေနစ်သေဆုံးသွားတယ်လို့ကော့ဆက်ပစားကလာတဲ့သတင်းတွေမှာဖော်ပြထားပါရခင်ဗျာဘူဒီတောင်ကနေမွတ်စလင်တွေတင်ဆောင်လာတဲ့လေတစ်စင်းဘင်္ဂလားဒေ့ရှ်ကမ်းရိုးတောင်မှာအင်္ဂါနေ့ကနေ့မြုပ်ခရမှာယောက်ျားတအူးမိန်းမတအူးနဲ့ကလေးနှစ်ဦးရေနစ
ကျောင်းဝင်9000ပေးကြရတယ်လို့ပြောပါတယ်ခင်ဗျာလာတူရခိုင်ပြည်နယ်ကဒုက္ခသည်တွေကိုတင်ဆောင်လာတဲ့စီတစဉ်တနင်္လာနေ့ကဘင်္ဂလားဒေ့ရှ်ကမ်းခြေအရောက်မှာလိုက်ပုတ်ခတ်မှုကြောင့်ရိုဟင်ဂျာကလေးငယ်3ဦးမိခင်ဖြစ်သူလက်ထက်ကလွတ်ထွက်သွားပြီးရင်းနှစ်တည်ဆုံးခဲ့တယ်လို့တက်ခနပ်ရဲတပ်ဖွဲ့ကပြောပါတယ်အဲ့ဒီကလေး3ဦးတွေကနှစ်ဦးရဲ့အလောင်းတွေကို တနင်္လာနေ့မှာပဲပြန်လည်ရရှိပြီးနောက်တူဦးရဲ့ရုပ်အလောင်းကိုတော့အင်္ဂါနေ့မှာတွေ့ရှိတယ်လို့သိရပါတယ်ကလေး3ဦးဟာအသက်10လကနေ3နှစ်အတွင်းရှိသူတွေဖြစ်တယ်လို့ဆိုပါတယ်ခင်ဗျာပြီးခဲ့တဲ့ဩဂုတ်လကုန်ပိုင်းပြည်ပခါတွေဖြစ်ပြီးနောက်ရခိုင်ပြည်နယ်ကဘင်္ဂလားဒေ့ရှ်ကိုထွက်ပြေးရင်းရင်းနှစ်တည်ဆုံးရတဲ့ရိုဟင်ဂျာမွတ်စလင်200ခန့်ရှိပြီလို့ ရဲချုပ်ထံကိုတောင်းခံထားတယ်လို့နိုင်ငံတော်အတိုင်ပင်ခံရုံးဝန်ကြီးဌာနကပြောပါတယ်။ပြီးခဲ့တဲ့ဘင်္ဂလားဒေ့ရှ်ပြည်ထောင်စုဝန်ကြီးဌာနခီးစဉ်အတွင်းမြန်မာနိုင်ငံရဲချုပ်ကတောင်းဆိုထားတာဖြစ်တယ်လို့နိုင်ငံတော်အတိုင်ပင်ခံရုံးညွှန်ကြားရေးမှုချုပ်ဦးစော်ထေးကပြောပါတယ်။ကျွန်တော်တို့ဒီကိုပြည်ထောင်စုဝန်ကြီးခီးစဉ်ပေါ့နော်မြန်မာနိုင်ငံစီးပွားလာတဲ့အချိန်မှာမြန်မာနို
ကျွန်တော်တို့ပြောတယ်ဒီကအရေးကြီးပါဘာလို့အရေးကြီးလဲဆိုတော့ကျွန်တော်စီမှာငယ်စဉ်နေရှိတယ်ဟိုဘက်မှာရောက်နေတဲ့လူကအင်းတပန်းလေးပါတော့ရှိတယ်တော့မီဒီယာတွေမှာကြီးတာဟိုကျွန်တော်လက်တွေမှာတော့မဖြစ်နိုင်မဖြစ်နိုင်တော့တို့စီကလူစင်းကျွန်တော်တို့အတောင်းထားအဲ့မှာလူစင်းရဲ့မြန်မာနိုင်ငံကသွားတယ်ဆိုတဲ့လူစင်းကျွန်တော်တို့ပေးပါလို့ကျွန်တော်အတောင်းထားဖြူကြီးတော့ကျွန်တော်ရတယ်မကြသေးဘူးမရ
ပြောပါတယ်ဒီတော့တွင်ဒုက္ခတွေကိုပြန်လဲလက်ခံဖို့အတွက်တောင်ပြူလက်ဝဲနဲ့ငခုရတို့မှာယာယီစခန်းတွေကိုစတင်ပြင်ဆင်နေပြီးစခန်းတွေမှာလူဦးရေ 公安啊所以呢当地有六万马西斯卡马匹巴的本来的是两个德国特别多的这个将来没独立过小他那边小老公安这个本来的是被过被迫他被匹配没那两个两个人还问你他那今年的保度你这那么也脱皮马的都卡在这个被围到马匹的路地亚巴的也看比那个你本来的是两个被脱皮多家独立过所以啊个将来来看比但大几月的尼玛 သူတို့မူလအနေထားတိုင်းပြန်လည်နေရာချထားပေးမယ်ဆိုရင်ဌာနေတိုင်းသားတွေကနေရာဆွတ်ခွာကြဖို့မောင်တော်မျိုးနယ်မြောက်ပိုင်းမှာရှိတဲ့ကျေးရွာ36ရွာကရွာသားတွေရန်အောင်မြင်ကျေးရွာမှာတနင်္လာနေ့ကအစည်းအဝေးပြုလုပ်ပြီးဆုံးဖြတ်ခဲ့ကြတယ်လို့အစည်းအဝေးကိုတက်ရောက်ခဲ့တဲ့အောင်သားရကျေးရွာသားဦးကျော်ဝင်းကပြောပါတယ်ခင်ဗျာ
ဒီဘင်္ဂလီတွေကိုပြင်ပြီးတော့ဒီကျိုင်းရင်သားရုံနဲ့အနည်းအနာကနေရာတွေမှာနေရာချထလာတဲ့အခါအကုန်းကနေပြီးတော့ဒေသကိုဆွဲခေါ်ဖို့တော့ဆုံးဖြတ်ကြတယ်ဗျသူတို့နဲ့နီးနီးကဲကဲနေလာဖြစ်တာလေနှစ်ပေါင်းတော့မနေတော့ဘူးဗျရှင်းလာတဲ့အချိန်လေးပေါ်မှာကျွန်တော်တို့ဘက်ကဘာမှသူတို့ကိုရင်စားရင်မျိုးလုပ်တဲ့အခါပေါင်းလည်းမနေတော့ဘူးငါနေ့အတွက်မှာတော့ကျွန်တော်တို့သုံးကျင်ခံခဲ့ဖို့
ဒီနေ့အတွက်အနေနဲ့အတွက်ဆိုရင်နေဒေတာကြောင့်တစ်ဖက်ဘင်္ဂလားဒေ့ရှ်နိုင်ငံကိုထွက်ပြီးသွားကြသူတွေကိုအစိုးရကအစောတလင်းပြန်လည်လက်ခံတာတွေမပြုလို့ဖို့ပြန်လည်လက်ခံမဲ့သူတွေထဲမှာအကြပ်ဖက်တမားတွေမပါဝင်အောင်တည်တည်ကြကြစီစစ်ပြီးကန့်တန့်နေမြစ်တစ်ခုထဲမှာလုံခြုံရေးအဆောက်အအုံနဲ့ထားရှိဖို့တိုင်းသားတွေကိုလေယာဉ်မြေပိုင်ဆိုင်မှုတွေပေးဖို့နဲ့ကုလသမဂ္ဂအပါအဝင်နိုင်
ပြောပါတယ်ခင်ဗျာအပြည်ပြည်ဆိုင်ရာဘာသာရေးလွတ်လပ်ခွင့်အဖွဲ့ကြီးကကြီးမှုကျင်းပတယ်မြန်မာနိုင်ငံကရိုဟင်ဂျာပြည်ထနာအကြောင်းဆွေးနွေးပွဲကိုအမေရိကန်နိုင်ငံဝါရှင်တန်ဒီစီမြို့လွှတ်တော်အဆောက်အဦမှာမနေ့ကကျင်းပပါတယ်အဲ့ဒီအစည်းအဝေးမှာရခိုင်ဒေသကခွဲခြားမှုတွေရဲ့စစ်မြင့်နဲ့လက်ရှိပြည်ထနာဖြစ်ပေါ်လာပုံတွေကိုဆွေးနွေးကြတယ်လို့အမေရိကန်ကွန်ဂရက်အနေနဲ့ ရိုဟင်ဂျာများနှိပ်စက်ခံရတာကိုအကာအကွယ်ဘယ်လိုပေးနိုင်မလဲအနာဂတ်မှာဒီလိုအဖြစ်မျိုးမကြုံအောင်ဘယ်လိုဆောင်ရွက်နိုင်မလဲစတာတွေကိုဆွေးနွေးခဲ့ကြတာဖြစ်ပါတယ်ဆွေးနွေးပွဲမှာ Human Rights First အဖွဲ့မြန်မာရိုဟင်ဂျာအစည်းအရုံးဗြိတိန်နိုင်ငံတခါဟိုလိုကတ် Memory Museum နဲ့လူ့အခွင့်အရေးစောင့်ကြည့်အဖွဲ့နဲ့အပြည်ပြည်ဆိုင်ရာရိုဟင်ဂျာအရေးဆောင်ရွက်နေတဲ့အဖွဲ့များကပုဂ္ဂိုလ်များတက်ရောက်ဆွေးနွေးကြပါတယ်ကုလသမဂ္ဂကမြန်မာနိုင်ငံဆိုင်ရာ ยาอีธานีหญิไนเยมุเตอะภิโนเวย์နိုင်ငံသားကနုတ်အော့စပီကိုခန့်အပ်လိုက်ကြောင်းအင်္ဂါနေ့မနေ့ကကြီးညာပါတယ်ခင်ဗျာမစ္စတာကနုတ်အော့စပီဟာအရှိတီမောနဲ့အီရန်ပါဝင်တခြားကမ္ဘာနိုင်ငံ19ခုမှာကုလသမဂ္ဂအတွက်အရင်ကတာဝန်ထမ်းဆောင်မှုသူဖြစ်ပြီးမြန်မာနိုင်ငံဆိုင်ရာဌာနေ ညိုင်းပြည်နယ်မှာဖြစ်ပွားခဲ့တဲ့လူအခွင့်အရေးချိုးဖောက်မှုတွေနဲ့ပတ်သက်ပြီးသူမရဲ့တာဝန်တွေကိုထိတိရောက်ရောက်ကင်တွယ်ဆောင်ရွက်နိုင်ခြင်းမရှိဘူးလို့ကုလသမဂ္ဂနဲ့နိုင်ငံတကာအဖွဲ့အစည်းတွေကဝေဖန်ခဲ့ပါတယ်ကနုအော့စပီဟာဒီကနေ့နိုဝင်ဘာလ၁ရက်နေ့ကစပြီးမြန်မာနိုင်ငံဆိုင်ရာကုလဌာနေညှိနှိုင်းရေးမှုဖြစ်တာဝန်ယူမှာဖြစ်ပါတယ်ခင်ဗျာရှမ်းပြည်နယ်တောင်ကြီ
Pare, Dikisan Patabi Champion, Suapwe, Lumu Yea Wenji, Doctor Mutonga Group Yo Piabare. นี่เนาะตันยาปีนอันนั้นเนี่ยก็มีมีเลยสมัยอ่ะคันนั้นเนี่ยญาณหาได้มีมีนั้นสมัยชาญาคันนั้นเดียวก็ได้มีมีจ้ะมีหลังตันยามาတော့อนุตมิยา 4 แทนยาชีวิเวกโลมูวนะเกษัยเนี่ยเปลี่ยนเลนเนียชาดายวุญญีฐานะก็เลยเตียกูจั่งวิงาล้องสีทบปั่นไปเลยลูกดร.มิวทงก็เปล่าบาเดไทยเนี่ยง่ามาอินโฟออฟฟิศลูกกายเนี่ยเตยส่งตั๋วแก่เดญาม้าเมงคลีตู้เนี่ยมีตาสุกะไอ้เมงคลีหาไอ้ปายเซนเปียวดโลตู้โกตู้ตัดเตยตั๋วแก่ดาบ่เข้าเป้ตัดဖြတ်ခံကြရတယ်လို့ယုံကြည်ကြောင်းไทยสู้ยาหมู่ပြင်းနေနေအဖွဲ့ကိုတိုင်တန်းစာပို့ထားပါတယ်ไทยเนี่ยง่าရီချာဘူရီခရ
ဒီနေ့နှစ်ဆက်နှစ်နှစ်ရှိလူခွားတို့ညီမဟာအင်ဖော်ဖြစ်လုခဲ့ရကနေအင်ပန်းရှင်းရဲ့အနိုင်ကျင့်မှုကိုတိမခနိုင်တဲ့အတွက်ပြီးခဲ့တဲ့ဩဂုတ်လ6ရက်နေ့မှာလူခွားကနေငါထွက်ပြေးသွားခဲ့ပါတယ်နောက်တနေ့မှာကြံရစ်တဲ့သူညီမဝမ်ပါပြောဟာသူ့ကိုယ်သူတနတ်နဲ့ပြစ်တာပြီးတေဆုံးသွားပြီလို့ပိုင်ရှင်ကပြောပါတယ် လူခွားကသူညီမလေးဟာတက်စတိုစတရောင်ကိုဘယ်လိုကင်တွယ်ပေးရမှန်းလုံးဝမသိဘူးလို့ဆိုပါတယ်အရှိတောင်အာရှရဲ့အကြီးဆုံးကုန်းတွင်းရေအကြီးဖြစ်တဲ့ကချင်ပြည်နယ်မွန်းရင်းမြို့နယ်ကအင်းတော်ကြီးကံကိုယူနက်စကိုရဲ့ဘိုင်ယိုစဖီးယားရီဇာဗာဇီဝဝန်ဝိုင်းနယ်မြေအဖြစ်နဲ့ပြည်တော်စုအစိုးရကမနေ့ကတရားဝင်ဖွင့်လှစ်လိုက်ပါတယ်ဇီဝဝန်နယ်မြေအဖြစ်သတ်မှတ်တာကိုရေရှည်ကြိုဆိုဝါ
တယ်ကဘာမှာသ
ตามมาทางเลยดีอยู่สิว่าวงวันยังมีใช่ไหมจนเราที่เราอยู่ที่เราตะคุบป่าวเองเสียตัวเราเราจนเราอากงอยู่ไปเฮ้ยยายแม่ตัวเราไปยังแม่ตั้งใจเลยสิที่เดียร์ที่ร่างกายตัวเองนี่สิเนี่ยสาวคนนี้ยิ่งกินจากตัวพ่อเนาะตัวนี้ตัวเดียวใส่ตัวนี้เนี่ยน่าชาเลยลงอันบ่ที่พ่อมาทอตัวนี้เนี่ยเจ้าจะได้มือเนี่ยอาการตัดสินแล้วไหมโอ้ได้รู้ปุ๊บเพียงเพียงเลยสุดเลยตั้งใจอยากรู้สิที่เดียร์แล้วเราเดี๋ยวมารอโอ้ตัวเราเลิกกันคนละน
ကန်တာဧရိယာတွေရှိလာတာဖြစ်တာကြောင့်ဒေသခံတွေရဲ့နေ့စဉ်ဘဝမှာလောက်ကန်ရှာဖွေစားတောက်မှုအခက်အခဲဖြစ်လာနိုင်တဲ့အခြေအနေတွေရှိပါတယ်။တဘာဝတော်တော်ကုန်းနေရင်းတွေတော်ရှားပါငှက်မျိုးစိတ်တွေနဲ့အတူဇီဝမျိုးစုံမျိုးကွယ်ပေါ်များလာတဲ့အင်းတော်ကြီးကံပတ်ဝန်းကျင်မှာခြေရွာပေါင်း30ကျော်ရှိပြီးအဲ့ဒီဒေသတွေမှာတိနှံဆိုင်မျိုးရိပ်ကိုအဓိကထားလောက်ကန်ရတဲ့တလိုင်းရှမ်းနီလူမျ
ဒီနေ့ကျွန်တော်တို့ကအထုပ်ပဲလိုက်တဲ့ဆေးရုံပိုင်ရှင်ကိုလို့သမားတွေကအခုထိုင်းလို့သမားကာကွယ်ရေးဌာနကိုတိုင်ကြပြီးတနင်္လာနေ့ကတရားစွဲဆိုခဲ့ပါတယ်။နင်းနာကြီးတွေရဖို့အတွက်အလို့ရှင်ကိုသူတို့တရားစွဲထားကြောင်းလို့သမားရေးကူညီဆောင်ရွက်ပေးနေတဲ့ အဲဒါကြောင့်ရတဲ့တိုင်းပင်ရဲ့သာပနာခန်းတော်သွားတာပေါ့နော်သွားရောက်ပြီးတော့ကာဝရာပြူတယ်အလုပ်တွေလည်းအိုင်းနေရာတိုင်းနိုင်ငံမှာလုပ်တွေပိတ်ကြတယ်အဲ့ဒါကိုသူတို့အလုပ်ရုံကလုံမပိတ်ဘူးဆိုပြီးတော့အဲသူက22ရက်နေ့အလုပ်သွားတော့လုပ်ဖြုတ်လိုက်တာပေါ့နော်အလုပ်သမားတွေကိုလုပ်ဖြုတ်ပလိုက်တယ်22ရက်နေ့ကျတော့အားလုံးဖြုတ်ပလိုက်တာပေါ့အဲ့ဖွဲ့ကိုသွားတဲ့လူတွေအားလုံးပေါ့
say yo, a low domia, a low pejadalo, tining a young need a yama, a low madrile, Louis, down a chibi, de ocajadalo, diabar, come ya. Papua New Guinea, Minas Joma Tashide, Tintin Yesakama, Australia Pokliga, Lunyo Yemia, Inganiga, Jungani Tokwajabi, Tintin Tare, Duga de Choya Yoko, Joma Taye Kabare, Eri Jonga. Australia Nanganrego, Cohen Ladu, Rego Pambi, Tainting Hare Jumpy Bade, Australia Anabangu Esoya, Sakango Pieta Imbushibi, Didaganui, Nunyanago, Kaniada Jumpitelu Subade, Sakama Janede, Duga de Riha, Tatia Nanganugu, Duane of Nayi, the Ajin Sanya Pibi, Digine, Sumpia Jana, Nelu, Duga de Ria, Shini Riga Piobade, Sakama Shide Duga de Riha, Yamanangan Bawin, Iran, Afghanistan, Pakistan, Tiri Lingane, Syria Nanganuya, Pichavate. အဲ့ဒီမနေ့ပိုင်းစီစဉ်နေဆက်ပြီးအတန်းဝင်ပါတယ်ဥက္ကမောင်ဆိုပြီးပထမဆုံးဒီပြီးဆုံးသွားတဲ့UPDJC အစည်းအဝေးနဲ့ပတ်သက်ပြီးတော့တင်ပြပေးဖို့ရှိတယ်နော်ဟုတ်ကဲ့ကျွန်တော်တို့ RFA ဒီကြေတဲ့ဒုတိယအကြိမ်စီဝေးကကောင်းစင်တွေကိုကျွန်တော်ပြန်ဆွေးနွေးပါအထူးသဖြင့်ကျွန်တော်တို့နိုင်ငံရေးကိစ္စကိုဦးစားပေးပြီးကျွန်တော်ဒီညီလာခံမှာဆွေးနွေးမယ်နိုင်ငံရေးကိစ္စဆိုတော့ခုနပြောတဲ့ကိုပိုင်ကြံတန်းကွင်းတိုင်းနာခွင့်ရေးနဲ့ကွန်ပျူတာကွင်းဒီကိစ္စတွေဒါတွေအလေးထားပြီးဆွေးနွေးမယ်သို့တော့ ဥသောထေကပြောပါတယ်။ရှမ်းပြည်နယ်နဲ့ရခိုင်ပြည်နယ်မှာမြို့သားစစ်နိုင်ငံရေးဆွေးနွေးပွဲတွေကျင်းပနိုင်ဖို့ဆက်လက်ကြိုးပမ်းသွားဖို့လဲ UPDJC အစည်းအဝေးမှာဆုံးဖြတ်ခဲ့ပါတယ်။ရခိုင်ပြည်လူမျိုးရေးပါတီ ANP ကတော်စောများရသာလင်းကရခိုင်ပြည်နယ်မှာမြို့သားစစ်နိုင်ငံရေးဆွေးနွေးပွဲတွေမကျင်းပနိုင်သေးတဲ့နဲ့ပတ်သက်ပြီးအခုလိုပြောပါတယ်။အခက်အခဲကိုဆိုတာလဲလုံခြုံရေးကိုအကြောင်း
ဒီနေ့ထားကိုရောက်နေပါတယ်။ဒီအိုယူပီဒီဂျီစီအဖွဲ့ခေါင်းဆောင်ဒေါက်တာဆလိုင်းလျံမုံစာခေါင်ကလာမယ့်တတိယကြိမ်ပြည်လုံးညီလာခံရေးစိန်ခေါ်မှုတွေကိုအခုလိုပြောပါရတယ်။သူတေးအောင်မှုအပါတွေရှိလာနိုင်မလဲဆိုတော့ကျွန်တော်တို့အနေနဲ့ဆွေးနွေးမှုအကောင်းမှာမဟုတ်ဘူး။ဒါပေမဲ့ကျွန်တော်တို့ဖက်အဓိကစိုးရင်ထားတာကတော့ပြီးခဲ့တဲ့နိုင်ငံပြည်ထောင်စုငင်းချင်းကြီးလာကမှာကျွန်တော်တို့
ထိုင်ခွင့်နဲ့ဖက်ဒရယ်မို့
เอ่อเนี่ยอสุรภัยกับจินไล่ได้พี่น้องสุเตมาคุยด้วยจิมสิเสียสุดได้ไอ้เนี่ยเปยอยู่เล่ายามเลยสุดได้เคสอ่ะขึ้นไปเลยไอ้เนี่ยเปยอยู่เล่ายามเลยสุดได้เคสอ่ะกูจะโนรสินปีออกมาส่งให้ไหนนะบางคนเลยทุกทีอาเซียนเซตีตามมาจะโนมีโอกาสในการช่วยในเรื่องจิมปาในตรงนี้ขึ้นไปเลยสุดเราคู่จุดตรงตีตามมาดาวกูมาจิมปาในมือสุ่ยไอ้ดิการน่ะยามเดียวเราละมันละ ลาลุสินจันโนรบลูโจทวามเลสุเรฮาจันโนรด้วยจีมาเดชิงกงกุปิดอมาคิดไปเปียวดุนเย็นยิลากันเป็นลงยิลากันวิโก้ตอนนี้กูนัดเจนจีมาวุสิเซนทับิโร่จีเน่เมล่าด้วยมาดูดีอาเจนยิลากันกูจีมาทาวาเรคมียะจันโนเดินดาวกูเว้นกูกูลาเตียนจ้าแกรับวะอุดยังไงกูเมื่อมาในไงเนี่ยประเทศบีมีตุ้มมีมีอพยพจากกัจจินเฮจะทุกเรื่องจังเตียนจ้ามีความรักมียะ โอเคครับเนี่ยเดี๋ยวสิเนี่ยมาในงานมาพิบอนี่เลยในงานยี่เฉยเนี่ยยาฮะสัวตัวลูเร่เฟอร์รัลดิโมกราซีเนี่ยเนี่ยยี่อาทูมุกุเชิงเจ้ามือพินิเดตด้วยโซเอมีเดลูมีดุนิมีอพยพกันในบิโร่จินยาจะทบเปลี่ยนเลยบาร์เดียดิกิซันเนี่ยปัตตาบิโร่เนี่ยมาในงานมีดุนิมีอพยพเกี่ยวกับทวีตเวมูรีปูงเอโกอาร์เอฟเอเนี่ยดาวมาวิยามูมีเซตเวมีมีนทับาร์เลยครับเนี่ย นุ่มเนี่ยพอจะกันได้บ่ล่ะสิเนี่ยมาในงานเนี่ยในงานเนี่ยเฉยเนี่ยปัตตาบิโร่ทว่าเจนี่จะทบยันหาด้วยอะไรเช่นที่ตัวเราเจนี่จะกันได้บ่ล่ะเป็นเจ้าหน้าที่ที่จะทำบิโร่เป็นส่วนหนึ่งอะไรเช่นเออจะมาลงเนี่ยมาดีมากะลองสั่งซื้อเจสุยากะอุ้งสั่งได้อันนี้เจสุยากะบอกตัวเมื่อเช้านี้เช้าพิเศษมาตัวละก็ที่มุกเอซีแลนด์จังกูสั่งเป็นตัวนี้เช่นมาตัวละก็อันนั้นเราไม่ได้เช่นมา มันมีอะไรเนี่ยจะทำให้เรามีอาชีพอะไรออกมาเป็นดีไซน์ได้ดีตามมาสูงขึ้นเลยปุ่ยเล็กๆนี่เลยยังคันดีตามมาสูงขึ้นเลยลุงยี่ปุ่ยก็ขาดเส้นเลยจะทำให้เราปอนี่เลยถ้าเด็กอันนั้นเสียตัวนี่เลยที่มุกเอซิเลนจังกูไม่รู้ลาลาลาเนี่ยคุณยังใช้พิเศษหรือไม่เนี่ยเอามีมาหัวเจ้าเนี่ย เออไปเลยชิมดีกว่าแล้วก็ตอนเดียวเนี่ยคิดเลยลูกจะมาลงตรงตามนี้เลยอาจารย์พันมูเดลูมิโอจารย์พันมูองค์สามีเวทีชีมาลงมีดีมาไปช่วยงานในงานนะแต่กูลงว่าดังกว่าเดชช่างชาเลยที่จะทำมีเนี่ยมาพิบวันนี้เลยดิอาจารย์พันมูเนี่ยพัฒนาเร็วอาจารย์พี่อาบิโรบาลายเนี่ยลูมิโอยี่ดีไม่ได้มูเลยลูกสาวนี่เลยสูบิโรบิโรสุดท้ายบ่นอนจริงๆจะมาบ่นอนเอร่ากะดิยูเอเจชิชิลูกสาวนี่เลยดูเลยชิเนี่ยลูมิอาบิโรจินาลาเช่นเขาเดี
ဒီလိုမျိုးသမီးနဲ့မင်းကလေးငယ်တွေပေါ့အကျန်းဖတ်မှုတွေပေါ့ဦးဒီမျိုးသမီးဖွဲ့ချုပ်ကနေပြီးတော့ရှုတ်ချရလို့ပြောတယ်ပေါ့နော်ဒါအဲအချက်လက်ကိုများပြောဆိုချင်တာလည်းရှင် ဒီလူခွေးချိုးဖောက်မှုကိုပဲကျမတို့ကြည့်ပါတယ်လူခွေးချိုးဖောက်မှုကတော့တည်နေတဲ့အချိန်မှာတွေ့တဲ့အတိုင်းပဲဒီလိုမျိုးရခိုင်ပြည်နယ်မှာရှိနေတဲ့ပြည်သူလူထုတွေနေရဆုံးခွာတဲ့ဒုက္ခတွေအများကြီးရှိရပါလိမ့်ဒီထွက်ပြေးသွားတဲ့အမျိုးသမီးတွေကိုမတင်းကျင်တာလို့အဲ့လိုမျိုးလိမ်သားဆိုင်ရာနောက်ဆက်ပြုတာတွေဟာတွေကိုဒီလိုလုပ်နေတာဒီဒါဒီအပေါင်းပုံထုတ်အများလုပ်တဲ့ဟာတွေဆိုလို့ရ
ตัวบ้านหลาเรดีสิบีชาวเนอุยเอาไปแล้วเราชินไปเลยเช่นอุยดีจ้าเราจะมาเรียนมีเพิ่มเพิ่มสิ่งเดียวเลยโปรแกรมมาปีเลยเนี่ยบัตรเลสเดอร์ที่ตัวเด็กมาเก่าอยากแค่เด็กมาโอ้ดูเขาแบบคันชีได้หาไปตัวเช่นเก่าอยากเลยแต่ที่แม่คุณแฟนเลยที่มาปีปงนี่เลยตอนนั้นมาปีปงเลยดูเขาแบบนี้จ้า ตอนนั้นมาเป็นบ่เรื่องอะไรจ้าแล้วทำไมรู้มาเรื่องนั้นไม่รู้อดีตเซียนเรียร์รู้อาจจะมุติที่จะมาเทิดทาร์กเลยดิจิเนียจะมาบอกน้องนะท้าวเชฟพอดีผมเป็นเซียนยูกูเลยต้องสุดท้ายด้วยอะไรบ้างเนาะถ้าก็ว่าจะต้องสุดท้ายอะไรเช่นแต่มาดูเยอะเองมาที่เด็ดแต่มาดูเยอะยิ่งมันเชฟที่เด็ดพัฒนาดิโมครีดิโอตอนนี้สูงเช่นเราไปทาร์กเลยแต่ท้าวเชฟพอดีผมเช็คงานอุปกรณ์เป็นเซียนมาอย่างเลยแต่ท้าวเชฟพอดีผมเช็คงานอุปก
ဒီလိုမျိုးတွေကိုအဲဒါကိုဟိုလူတော်မှာထိုင်နေတဲ့ပါလီမန်အမတ်တွေရောထပ်သွင်းစဉ်းစားဖို့လိုအပ်လို့ဒီမှာတို့ပြည်သူလူထုတွေလည်းအယုံထိုက်ဖို့လိုအပ်တယ်ပေါ့လေအဲဒါနဲ့ဆောင်ရှိပြည်သူရှင်ကိုပြန်ဒီကြောင်းလဲနိုင်အောင်တွန်းဖို့လိုအပ်တယ်ဆိုတဲ့အကြောင်းနဲ့ဒီမှာတို့ထပ်မှာ
ထလောင်းပြီးတော့နှုတ်ဆော်လိုက်တဲ့သဘောဖြစ်ပါတယ်ဟုတ်ကဲ့ပါရှင်အခုလိုမျိုးဖြစ်ကြပြီတဲ့ကျေးဇူးတင်ပါတယ်ရှင်ဟုတ်ကဲ့ရှင်ဒါကတော့ RFA တင်တော့မဝင်ရန်မုံမြင်ဆက်တွေမြင်ကြပါအခုတစ်ခါညီယာတိန်းညာနဲ့ပတ်သက်ပြီးတော့တင်ပြပေးဖို့ရှိသေးတယ်မလားခင်ဗျာဟုတ်ကဲ့ဦးတယောက်ခိုင်နေ2019မြေတိန်ဥပဒေပြဌာနိုင်မှုဥပဒေကြမ်းတစ်စောင်ကိုအင်္ဂါနေ့ထုတ်အစိုးရတင
RFA Apoedu, Dor Sasantinga, Sato Mimian Tower, Kamia. ถ้าเราสักคนนึงเนี่ยยังต้องอุบลีจันทร์ทั่วลาบีรอปีเราไม่รู้ตัวยังอาจารย์ชื่อสาเรเต็มปูไหนเนี่ยรู้เปล่าบ้างเช่นอุโสยันรู้เลยสมารีเนี่ยมีที่ตัวนี้บีรอเลยยามีพัฒนาเรื่องเพื่อชิมปีนี่เลยรู้เดียวนี่เนี่ยพาวอดีกาทับีอาจารย์พิจิมาเลยเช่นดีเนี่ยต้องอุบลีสุราก้านั่งงานแต่นั่งงานผมอยู่ตัวเด็กกว่ารู้อ่ะรู้นั่งงานเราไม่รู้สิมันขังไว้บ่จะก็ยังยี่จีอ่ะเจ็ดเด็ดแต่อุบลีเนี่ยเส้นเดียวจะ ลูกคนลูกอาเดียดีอุ้ยชิบุเวลูเลยสาวแต่มาเบียวลูกไปนั่นคืออาดีลูกอุ้ยนิวจังนั่งงามาชีเลยไปสาวชีอาโคเซนเนี่ยดีดีอุ้ยชิบาร์เลยแต่เมื่อตอนที่จะเบียวคุ้ยเชิงชิบุขึ้นอาตาเลยอุ้ยวะอันนี้ดีน้องไม่สวยดีดีบูดบูสเนี่ยเดียดีดีนั่งเล่าเกะปกุรีเนี่ยที่มันสาวเกะเดะก็เลยดูยาชีรีบาร์เมนงั้นเราเซนชิตากุเซียร์เลยไอ้ลูกอุ้ยนิวกันนั่นคืออาเดียเนี่ยมาเลยเว เนี่ยเลยสิ่งสังเวยผู้ตัวมีสูมีจับไปไหมที่นายโยจีรีบาเมแล้วก็ลุงบัวเนี่ยเลยดีเท่าคู่รีบาเมเอ้ยอะไรสิมันสังเวยบีมาเป็นยังไม่เช่นเลยดีที่สงบาร์เลยด้วยตอนที่ที่สงเนี่ยลูกยลุยาบาร์เลยคุณเนี่ยมาทำสักคนนี้ยี่ติงอุบลีจะมาเลยยี่ติงอยู่บุกเอาเทปโซนี้เอพ่อสุราเลยฟ้าบาร์เลยจ้าสุราเลยยี่ติงเมเชื่อลาลาเลยสิ่งนี้เลยตบอสิบาร์เลย อ่าเจ๊ดีใช่ไหมวะนั่งงานเราด้วยมีเดียวจังๆๆเต็มบุรีอาจารย์ใช่ชาวจงนามาใช่ปะเลยไอ้ลูกจงนามีสูรุษีอ๋อมีติงคันลูกนี่น่าเรียนดูรีปอมลาบุลาเช่ผู้ยุ่งยากอะไรมีอยู่ดีกี่สาวรู้ปะลูกปอมลาบะทำปอมลาบะอ่ามีติงน่าที่จะด้วยเลยมีอุรีเนี่ยมาตัวก่อนมีสูรุษด้วยแต่นั่งงานลงมาใช่เลยมีเรื่องเนี่ยก็มาสู่คนนั้นตัวมีสูรีมาสูรุษได้แต่ทำไมเช่นมา นี่ผมมีเอามาด้วยกันนี่จะพิสูจน์ว่าเปล่าเลยส่วนเป็นยามสุสุรัตที่เด็ดด้วยที่สาวว่าปอลามาสิบาร์เลยนะไอ้หน้าสุรุษีอ๋อที่มีแต่อุบลีจันนี่พี่รอที่น่าเรื่องทำมือเลือดมาเรื่องกากเวอเป็นยังไงมาเนี่ยไอ้หน้าก็บุกบ่อเส้นลามะยิ่งเส้นแม่อุบลีบ่มามุดีบาร์เลยที่อุบลีบุยิ่งเส้นเอกามาจะโดยเวลเมียว่าบุดีก็ดอกบุตรเกล้ากาจันชินีเมียกาจันชินนั่งงานโอนั่งงานโอสุวานั่งงานโอนั่งงานอะไรอยู่สุรุษที่เด็ดด้วย การเงินเรื่องของป้าเมื่อสิ้นยาสิ้นป้าเมื่อตัวป้าเมื่อแต่ยังมีลูกนี่เรื่องบ้านเมื่อนี้ยาอีกการเงินเป็นปารุบุรีป้าเมื่อปูรันนี่เจียมป้าเมื่อวัวร่าดีช้าเมื่อไอ้ลูกบีมาสิ้นเดือนจะกี่ส่วนเนาะก็นั่งอันนี้เจ็ดเดือนที่ดูดูเรื่องการเงินนี่เนี่ยสิบปีพอเท่าไหร่มาเจ็ดเดือนกันนะแต่ดูกองที่เอากองเนี่ยตัวใหญ่เป็นลูกเมื่อสิ้นเดือนเดียวจะกับว่ามาช่วยเนี่ยเจ้าหน้าที่มือถือดูเข้ามาเนี่ยคือพอว่าเราไม่ทำสักคนเนี่ยคน
ดีเอาอัจฉริยะที่ผัดอยู่ก็สะเล่พอป่ะมาอยู่เว้ยที่เรียกว่าเนาะหมูจ้าแม้ที่ที่แต่ด้วยเจ้าอนิเมฆาตาเปียวผู้เนเน่ซ้อดีเลยลีลาผู้รู้เลยแล้วตะคู่ก็อติจะเปียวနိုင်น่ะก็ตรุโหดีอคินจริงอยู่บลูลงมาเลยตะเรนซาอันนี้ภิโรดาก็หลูรู้ฉะเปียไล่เลยหลูรู้เสียอาจารย์ญาณอยู่ไว้ส่วนนี้ก็ไม่ตาลีนลงเนี่ยไม่อยากเว้ยเนี่ยถั่วดิถั่วสานะดิคันอยู่โหราณีจริงป่ะนี่ภิโรเอาไปจ้าภิโรอ่ะซุยนี่แหละคามา
ဘလို့ချက်သွင်းစဉ်းစားမလဲဆိုတဲ့အပေါ်မှာမူတည်ပြီးတော့မှဒီဥပဒေကောင်တစ်ခုဖြစ်ပေါ်လာပါလိမ့်မယ်ခင်ဗျာနောက်တစ်ခုကရေသိမ်းဟိုကောင်တယ်ပုံမဲ့ကော်မတီဆိုတာရှိပါတယ်အဲ့ကော်မတီကတွေးရရွေးဆိုရင်မရဘူးအရန်ရေးကြည့်ပါတယ်ဒီကော်မတီကဘလို့မြင်မျိုးသိမ်းမှာလဲဘာကြောင့်သိမ်းမှာလဲအသိမ်းပြီးရင်လဲဒါလာသမတ်ချက်နဲ့အကောင့်တန်ပုံဘာတွေလုံးမှာလဲနောက်ဒီခါမှာတကယ်တမ်
ဒီနေ့နာရအောင်နိုင်ငံတော်အနေနဲ့ပါပြီးဆောင်ရွက်နေရှင့်။နံပါတ်1ရေးကြီးဆုံးကတော့ဥပဒေကောင်းကြီးပေါ်ထွက်လာဖို့ရေးကြီးတယ်ခင်ဗျ။နံပါတ်2ရေးကြီးဆုံးကတော့ဥပဒေကောင်းကြီးကောင်းထဲပေါ်မဲ့အဖွဲ့အစည်းတွေရအားကောင်းဖို့လိုတယ်။ရက်ဖက်အဖွဲ့အစည်းတွေရောတနင်္ဂနွေနေ့ချောင်းနိုင်တဲ့အခွင့်အလမ်းတွေပါတဲ့ဥပဒေမျိုးတွေရေးဆွဲထားရမယ်။နောက်တစ်ခါခြားစားလက်စားမှုကြီးကဘယ်
Jesutemarisha. Tagado do Sansantin Seto and Mimanjepa, Udianka Janoru Gu, Mandaliga, Nangai Agenda Honi, Lushamu John Piobon Kamia. Hogakmia, Tachi Nangai Agenda Homia, Karabu, when a Nangai Agenda Homia, Twistle Mago, Mandalimuma, Teninga, Piluke, the Lube, the Chogule, Inayo Dobi Groget, Lutia Bare, the John and Petapiro, Pajasia, Sanye Ugu, RFA, one of the Kuninjo Setwe, Mimantabarakmia. ကျွန်တော်တို့နိုင်ငံရေးအပေါ်မှာနိုင်ငံရေးမဟုတ်တော့ရဲဘော်ရဲဘော်နော်အားလုံးဝိုင်းဝန်းပြီးလောက်ကြတာပါဒီမန္တလေးကနေပြောရအောင်လူငယ်တွေသူလည်းပိုင်းနေပေါ့အောင်ပြီအခုလေးနဲ့လောက်ကြတာလူငယ်ရမုံတွေပေါ့သူတို့ထောင်ကြအသက် 20 ကျမကြီးရတယ်အချားမရှိသေးနဲ့သူကသူ့နားပါလို့ဗျာအကောင်တရားလောက်ကြိုက်နေတယ်လို့အကောင်တွေဝင်နေတယ်လို့သူပြီးတော့ရက်ပြန်နေထဲကိုထိတွေ့တာလားနားတော့ဒါပေမဲ့အင်းကတားမိတဲ့ရင်အခုဘာလေးထိုးနေလို့လို့ငါပြောသေးနေထိုးတယ်လို့ပြောတယ်စိတ်ကမကောင်းကျွန်တော်တို့ကက်လာဟိုနားရောကမဟုတ်ဘူးသူစိတ်ပိုင်းဆိုင်ရာဖြစ်ပြီးတော့ကျွန်တော်တန်းတဲ့ဟာတွေအတိအကျတွေရှိတယ်တိတယ်ပြန်ပြောနိုင်တယ်ဖြစ်
ตุ๊ดเลดิมีปัญญาตุ๊ดเลดิเนี่ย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 ตุ
ကျွန်တော်ဟောင်းကြီးတွေကိုတွေးကြည့်ရတယ်။နောက်သူတို့ဝန်တာကြတယ်ပီပီဖြစ်လား၊ထူးကြတယ်ဆိုရတယ်နောက်တစ်ခါကျွန်တော်ကနိုင်ငံတော်ဟိုကျွန်တော်တန်ပြီးနေတော့ကျွန်တော်ရှင်နေဂျယ်စစ်ဘော်လေကျွန်တော်ကူကြောင်းမှုကာလတရားနှစ်တောင်းဘူးနော်ပြန်လဲကူကြောင်းမှုတွေဖြစ်တယ်ကျွန်တော်ရှင်းမယ်ဒီမှာဆိုလည်းပြီးတယ်ပြီးတော့ကဒီထဲမှာအရေးစိတ်ပိုင်းဆိုင်ရာပြန်လဲကူကြောင်းမှုတွေဂျပန်
ဒီလေရေးကိုကျွန်တော်လုပ်တဲ့အချိန်မှာသူတို့ကတော့သူ့ဘေးစနစ်ပုံစံဖြစ်ပြီးတော့ဖြတ်တန်းလာတယ်ပြေးဆက်လာတယ်ငွေကမအောင်ကြီးပေါ့နော်ဓာရီပေါ်ကျတော့ဘာမှလက်ကြည့်ခြင်းစိတ်ပိုင်းကြောက်တော့ကုစားခြင်းမရှိတဲ့အတွက်ဒီမှကြည့်ခြင်းပုံစံမရှိတဲ့အတွက်တမျိုးဖြစ်နေသလားလို့ပေါ့ဗျာအဲ့ဒါလေးတစ်ခုတော့ကျေးဇူးတင်ပါတယ်ဗျာအခုလို့ပြောပြတာဟုတ်ကဲ့ဟုတ်ကဲ့ဒါကတော
ကျန်ရှိတဲ့အစီအစဉ်တချို့ကိုတော့ဒေါ်တင်းသိရီနဲ့ဒေါ်ခင်ခင်ဤတို့ကတင်ပြပါလိမ့်မယ်ခင်ဗျာကဲမရေခုတော့ NLD ပါတီရဲ့ပြောရေးဆိုခွင့်ရှိသူနဲ့ဆက်သွယ်မေးမြန်းထားတာကိုလည်းပြောပြပါအောင်နော်ဟုတ်ကဲ့ဒီလိုပါအခုတလောမှာကျင်းပနေကြတဲ့ NLD ထောက်ခံပွဲတွေကိုလှုပ်လာတာတွေတွေ့ရပါတယ်အငယ်ဆိုတော့ဒါကNLD ရဲ့မူဝါဒနဲ့ပတ်သက်မှုရှိပါသလားအငယ်တို့NLD နေနဲ့ဒါဘယ်လိုမူဝါဒတွေနဲ့ခွင့်ပြုထားတာလဲသိလို့ရနိုင်မလားရှင်ကျွန်တော်တို့ကအခုချိန်မှာဟိုတိုင်းပြည်ညီညွတ်ရေးအရင်ထက်တော့အရေးကြီးတယ်လို့ထင်တယ်နော်နိုင်ငံတကာမီဒီယာတွေကဟိုသတင်းမားတွေပုံမှန်မူတည်ပြီးတော့အငယ်တို့ပေါ့ပါညွှန်ပြပြောဆိုနေတယ်ဆိုတော့
Okay. So that energy Mubara ne help at the Mushibalange. Can all the nine alone, you don't know my name, can an alone or pathetta. If you lose alone or pathetelo, a little, and look at night. Okay. A good demo, talk and worry, look down, let to yard and get hot in the ass on your belly. So deep on my own and get away the Bora below Shibalange. Can all look when she did look and not later. အဲ့ဒီအခြေခံတော့အင်္ဂလိပ်ဝင်စီပေါ့ဟုတ်ကဲ့အဲ့ဒီထောက်ခံဝင်တဲ့ပတ်သက်ပြီးတော့လေဝေဖန်တာတချို့တွေ့ရပါတယ်အင်္ဂယ်ဒီတက်မလို့ထောက်ခံဝင်တာအကျန်းဖက်တဲ့နီးနဲ့ဖြည့်ရှင်းတဲ့အပေါ်မှာပေါ့လေအပေးရရောက်တဲ့ပွဲဖြစ်တယ်ဆိုပြီးတော့နိုင်ငံတကာကတချို့မြင်တာတွေလည်းရှိတယ်ပေါ့နော်ဒီပေါ်မှာအင်္ဂယ်ရဲ့တုံတက်ချက်နဲ့အနေနဲ့လည်းသိချင်ပါတယ်အင်္ဂယ်
Bolita, Fisoma, Dineki Saboma, we went on electorate, Aboma, the Fiso Dinedugo, the Tanjame Subido, the Singa, and the Macabura Letriare. So Angero, Ninea, the Kisan the Patabiro Paris, Sanganina, Shiva, Anga. Tiosa, Manly Tanga, Sangama, a little bone in Nero, Ija Sangam Shu, Tamil Eddie Osagale. ตะเนี่ยมาอ่อมาปุตตุชลุกาเลยสุดอ่านูอังเกรุจ้าเนี่ยครับโอเคอันนี้ภาษาบ้านนี่สุบ้านเว้ยเนี่ยปัดตะไปแล้วบ่นี่ดีสุจ้างเว้ยนี่ก็ต้องฉะไปแล้วนักงานนี้อัญญะทุ่งดาบ่ฮู้ภาษาอีหูนักงานนี้อะตั่วอลวยต้องดาลุกติทุกอุบัติสกะลงอ่ะอะแล้วอาลุงด้วยญัญญานี้ด้วยสุตองดาอลวยต้องเนี่ยลุอาชอบเปียวเนี่ย เดี๋ยวผมมาเปล่าเลยอันนี้มีกูมาจะเนาะจําไม่ได้แล้วทุกคนอ่ะอังเกดองเซนสุจิเยลงจงยีเนี่ยปัดตะไปแล้วบ่อังเกอะไงเนาะอสุยะเนี่ยปาร์ตี้เนี่ยผู้บ้างสาวยะนี่เลยสรุปมีจ้าเลยบ่เนาะสรุปเลยดองเซนสุจิเยลงจงยีอั่วอังเกรู้ปาร์ตี้บักก็บาเรซีซั่นท่าราชีเลยบาเรซาวยะผู้ยอชื่อบาเลยอังเกปาร์ตี้อ่ะสาวยะคนไม่ชื่อหูยะปาร์ตี้อ่ะอุชุยกันน่ะมาบ่มามาป่าวเออจนเราก็ปูองค์ตาด้วยอเมริกันสุจองไปเลยอเมริก
โอเคที่อุปโภคกุฏิสังบอเนาะที่นิติรมาที่เล่นเนี่ยด้วยเนี่ยแฟมิลี่ที่สังเนี่ยปัตตะภิโรดังนั้นเนี่ยเนาะอี้แก่เลยบ่มาลงจงยี้โหซุ้ยนาริแล้วสิเนี่ยอะกุละสิที่อุปโภคกุฏิสังเนี่ยหมู่เนี่ยปัตตะภิโรอานาไรนี่ก็ส่งแสงพอโตเยียอยู่ดาริเนี่ยปัตตะภิโรอย่างแก่รู้อนี้เนี่ยเป็นรู้ตบอยาบาแล้วอายะจินแหมหมู่ก็สิบาล่ะแก่ต้องตัดเฉลยที่ชะมาแล้วเนาะอายะจินแหมหมู่สิมีสิกูจิมาเปียวลงมาได้บ่าวตรุอะแล โอเคสวัสดีเล่นน่ะมีเนี่ยหมู่เนี่ยกิสสะเนี่ยปัตตะพี่รอคุณน่ะပြောသွားတယ်လို့ပေါ့လေနိုင်ငံတော်ဒီအကြီးအကဲတွေရဲ့လုံခြုံရေးอ่ะစိုးရိမ်စရာရှိတယ်ဆိုတော့ပုံမှာအင်္ဂလိပ်ဝါဘယ်လိုမြင်ပါလဲဘယ်လောက်ထိစိုးရိမ်ရလဲလို့မြင်ပါလဲဟုတ်ကဲ့ပါအခုလို့ဖြစ်ပေးတာအင်္ဂလိပ်ကျေးဇူးများကြီးတင်ပါတယ်ရှင်ဟုတ်ကဲ့ပါကောင်းပါပြီအနယ်ဒီပါတီရဲ့ပြောခွင့်ရပုဂ္ဂ
ဒီနေ့ကတော့ကျွန်တော်တို့ကနိုင်ငံလုံးပြည်တော်စုညီမနေတာတနင်္ဂနွေနေ့ဖြစ်စဖို့အစီအစဉ်တွေရှိနေသေးတယ်လို့အလုံသမားလူဝင်မှုကြီးကြပ်ရေးနဲ့ပြည်သူအင်အားဝန်ကြီးဌာနရဲ့အမြင့်တဲ့အကြံအဝေးဦးမြင့်ဆိုင်ကပြောပါတယ်။ဦးမြင့်ဆိုင်ကိုကျွန်တော်တို့ RFA တင်ရတဲ့နိုင်ငံတကာထွက်ပြေးသွားတဲ့ဒုက္ခသည်တွေကိုပြန်လည်လက်ခံဖို့လက်ခံရေးစခန်းနေပြီးကြားလို့ဆရာအဲ့ဒါကလက်ရှိအချိန်တွေကဘယ်လိုရှိလဲလို့ပါရှင်။နှစ်ပိုင်းရှိတယ်။တကယ်လက်ခံရေးစခန်ကတော့ကျွန်တော်တို့တောင်ပြိုလက်ဝဲမှာတော့အစောဦးကိုပြန်ပြင်ဆင်နေပြီ။ကျွန်တော်တို့ကတော့ဟိုနေရာပဲယူပြီးလိုက်တယ်။အဲ့ဒီဟာကျတော့ရခိုင်ပြည်နယ်အစိုးရဖွဲ့ရဲ့လုပ်တာပဲ။ရခိုင်
ကျွန်တော်တို့လူတွေဖြစ်သွင်းရမယ်ဖော်ပြတဲ့ပို့ထားတော့မှရှိသေးတယ်အဲ့ဒါတွေကိုသူတို့ကနေပြီးတော့ချက်လက်တွေဖြစ်သွင်းရမယ်ဒီပိုင်းမြန်မာနိုင်ငံထဲမှာဒီနေရာတရားကွန်မှာနေခဲ့တဲ့သူတို့နာမည်နဲ့ဦးနေတက်ကြီးနဲ့အညီနဲ့အဲ့လိုအချက်လက်တွေဖြစ်သွင်းပြီးကျွန်တော်တို့ရှိကိုပြန်ပို့ရမယ်နောက်တစ်ခုကအဲ့ဒီမှာကန်ဆောင်ခဲ့တဲ့လက်မှတ်တွေဗာလက်မှတ်တွေကန်ဆောင်ခဲ့တဲ
ကျောင်းကျောင်းမှာသူတို့ကလာမှာအဲ့တော့အခုလေးရက်နေဆိုတော့လုံးဝမဟုတ်ပါဘူးဗျဆရာတို့ဒီဖောင်နေပို့ထားရဲဆိုဆရာဒါဖောင်ကလေအဆောင်ရေတွင်းနဲ့ပို့လာတာဒါမှမဟုတ်ပုံစံပဲပို့လိုက်တာလားဆရာကျွန်တော်ပုံစံနေပို့လိုက်တာပါဗျာသူတို့ဒီတစ်ဆိုင်ကငငယ်ကြီးကိုကြီးထဏာနေခိုးဘက်ကတစ်ဆိုင်ကငငယ်ကြီးကိုကြီးစာပို့လိုက်တာပါသူတို့အဲ့ဒါတွေကိုအကုန်လုံးကျွန်တော်တို့အမ်အိုယူထိုးပြီးဆိ
ทุเรียนอันมุยาลุงยุ้ยสัญญาเนี่ยปัจจัยนั่นแหละลุงยุ้ยสัญญาเนี่ยปัจจัยที่ไหนเนี่ยอันมุยาโอ้โหทุ่มอ่ะนั่นไงยังมุยทันนะทุ่มอ่ะเจริญเล็กไหนเนี่ยปัจจัยอันมุยาโอ้โหอันมุยทุ่มอ่ะรอทุ่มอะไรเนี่ยใช่กันมาดูทุ่มอ่ะปีเรียนสักจะทุเรียนอันมุยาอ่ะคุณรู้ว่านั่นไงยังมุยทันนะทุ่มอ่ะอันมุยาไม่ได้เลยจ้ะเจ้าสุดท้ายเดี๋ยวดินนั่นเนี่ยเอาเสียรู้ยุ้ยทำไปเลยจ้ะเอ็นนี่เนี่ยมาจ้าร
ว่าบ่งายอันเนี่ยคนเนี่ยจะเอาไปชิมเนี่ยตัวอันนี้มาเสียเสียดีอันเนี่ยตัวเอ้ยถ้าไม่เนี่ยตัวทุกคนสักคนหนึ่งตัวเปลี่ยนเจ้าอย่างมาเสียดีมาแล้วอันนี้ไม่เนี่ยเองเนี่ยมาเสียดีตัวเราไอเนี่ยเราหูอันนี้อีสักอย่างมาแล้วจริงๆว่างายอันเนี่ยคนเนี่ยจะเอาไปชอบวิ่งจริงๆว่าซื้อลงอันนี้ดีอันเนี่ยตัวทุกคนถ้าไม่เนี่ยเราเสียวิชกว่ามาเสียไปเลยเสียรู้ดีหูงั้นคุณร้านเนี่ยตั้งอยู่ละเวทีนั่นเนี่ยอยู่อะไร
ပထမနေလဲရှိတယ်ဘီလာဒစ်ပြည်နယ်ကျွန်တော်တို့ဘယ်နဲ့ဥပမာလဲသူတို့လက်ကြောင်ရင်းဖွဲ့ရှိတယ်ဒီဘက်ကလည်းလက်ခံရေးဖွဲ့ရှိတယ်နှစ်ဖက်ညီနေပြီးတော့ချက်ချင်းလက်ကြောင်လက်ခံလို့ရတယ်တကယ်လို့ရှောက်ထားတဲ့လူနဲ့လာတဲ့လူနဲ့လွဲမှားနေတယ်ဆိုရင်လည်းချက်ချင်းပြန်ပြီးတော့အားလဲလို့ရတယ်အဲဒါကတော့ကုန်းလန့်လာတဲ့လူတွေပေါ့ငါခုရဆိုလဲဒီလိုပဲတစ်ဆက်နဲ့ငါကျွန်တ
ကျွန်တော်တို့ကြီးညာထားပြီးသားပါဗျာနေတိတိမူရကျွန်တော်တို့လက်ခံမယ်ဆိုတာတွတ်ထားပြီးသားပါကျွန်တော်တို့ကအခုနှစ်ထောင်ဆက်ခုကျောင်းနေပြီဆိုတော့မြကလာလည်းနည်းနည်းကြာလာပြီနောက်တစ်ခုကချက်စင်နေလည်းမတူဘူးဆိုတော့အဲ့ဒီနေတိတိမူကဘာလို့မသွားကြနဲ့အဲ့ဒါနဲ့ပဲစစ်စစ်ပြီးလက်ခံပါဗျာဆိုရပါကထိုးဘက်ကိုထွက်သွားတယ်ဆိုပြီးစီးရင်ရထားတဲ့အခြေအတွက်ကလည်းဟိုဘင်္ဂလားဒေ့ရှ်ဘက်
ကျွန်တော်တို့ကလည်းဘယ်ရှိဒီဖြစ်စီကျွန်တော်တို့ကတော့ဒီနိုင်ငံတော်ကနေဖွဲ့ကြည့်ထားတဲ့ကျန်တဲ့လက်ခံရင်စီစီရေးဖွဲ့ရနေပြီးတော့ချက်နဲ့ဒီကျန်တဲ့ကိုက်ကြီးရဆစ်ဆေးပြီးတော့ကန့်ညီနေလူမှန်တယ်များကိုကျွန်တော်တို့လက်ခံတော့မှာဖြစ်တယ်သူညီနေပတ်သက်ပြီးတော့ဘာမှအငြင်းပေါ်ကြမှာမရှိဘူးကျွန်တော်တို့အချက်နဲ့ကန့်ညီလက်ခံမယ်လက်ခံညီတော့လက်မခံဘူးဒီလိုပဲရှိပါလေကျေး
ကျွန်တော်တို့ကနိုင်ငံလုံးဒီလိုသူ့မြန်မာတွေကိုကိုင်ဆောင်မဲ့တက်တေကံကပြား NVC ကတ်တွေထုတ်ပေးကြရမှာအဲ့ကတ်တွေကိုမထုတ်ယူဘူးနိုင်ငံသားမဖြစ်သေးတဲ့ဒေသကမွတ်စလင်တွေကိုအကြမ်းဖက်သမားတွေကချင်းချောက်ပြောဆိုတာတွေရှိနေတယ်လို့လုံသမားလူဝင်မှုကြီးကြပ်ရေးနဲ့ပြည်သူ့အင်အားဝန်ကြီးဌာနကပြောခဲ့ပါတယ်။အောက်တိုဘာလ12ရက်နေ့ကနေစက်ခွန်ရက်နေ့အထိမောင်နှောဒေသအတွင်းနေထိုင်သူတွေကိုလူဝင်မှုကြီးကြပ်ရေးနဲ့ပြည်သူ့အင်အားဦးစီးဌာနက အဲ့ဒီအစိုးရစတက်ကလေးကဆိုရင်မောင်နှောဒေသမှာလည်းစုစုပေါင်း NVC ကတောင်းကြထုတ်ပေးနိုင်ခဲ့ပါပြီ။ဒါပေမဲ့ဒီနေ့ဒီလေအဲ့ဒီကပ်ပြားကိုလက်ခံဖို့ငင်းဆန်နေသူတွေရှိပါသေးတယ်။အဲ့လိုကွင်းစင်းဆောင်ရွက်နေစဉ်ကာလအတွင်း NVC ကတ်ကိုလက်မခံဖို့သွေးထိုးတာချင်းချောက်တာတွေရှိနေတဲ့အကြောင်းလူဝင်မှုကြီးကြပ်ရေးနဲ့ပြည်သူ့အင်အားဝန်ကြီးဌာနအမြဲတမ်းအတွင်းဝန်ဦးမြင့်ကျို
แต่สูชกันเลยชนิดที่พี่ตัวเอากันเลยเจ้าหนี้เนี่ยมีทางเลยที่พี่ไปเลยเจ้าฝ่ายที่เนี่ยเลยที่เอ็มบีซีกันลูกตาเนี่ยไปที่บีบุ้งบ้าวเองสามวันเช่นมาบีบุ้งกันกว่าทางเลยหายยาเลยชนิดเนี่ยไอ้ลูกน้องเชื่อเนี่ยเลยเด็กว่าพี่ไม่ค่ะพี่กว่าพี่น้องไปมาดูอะไรกันนะตัวเราแค่พี่ตัวเราคือพี่สิมัวจ้าเส้นตัวเลยเนี่ยกูมาพี่ไม่ได้เปลี่ยนพี่ตัวท่านนั้นเสียงเลยกูนี่เนี่ยที่ได้กันนี่ตัวผมน่าเลี้ยงเชื่อพี
ကျင့်အစဉ်စဉ်ကိုနားမလည်ကြတဲ့အတွက်အခုလိုညင်းဆန်နေတာဖြစ်တယ်လို့မောင်တော်မြို့နယ်မှာနေထိုင်တဲ့ကိုမောင်ကြီးကပြောပါတယ်။လာဝကပင်နေမှုပြန်နိုင်မှုပါတယ်မောင်တော်ကMBC ပဲအဲရမယ်မိတို့မှာဒီဥစ္စာဆိုင်ရမယ်နောက်ပြီးတော့နိုင်ငံသားတရားမှာပထမMBC ပဲခံရမှာအတန်းတမယူရမယ်မပြောဘူးမိတို့ကပေါ်ဝင်လက်မယုံလက်မိတို့ကပေါ်ပဲအဲ့လိုပြောတာလို့သူတို့က ကျွန်တော်တို့ဒေသခံပြောင်းနေတာကကျွန်တော်တို့ကဒီနိုင်ငံမှာမွေးနေတဲ့အများကြီးချပြီးအဲ့ဒါMBC လာမှခံဖို့ကျွန်တော်တို့နိုင်ငံသားကပဲလာခံမယ်အဲ့လိုပြောတယ်အဲ့လိုလို့ရှင်ကပထမဆုံးဒီဥစ္စာယူရမှာဒုတိယပိုင်းအဲ့ဒီရှောက်လာတင်ရမှာနိုင်ငံတော်သူတို့ကကိုပြောလို့သူတို့ကနားမလည်ဘူးဒေသခံလက်တလို့ရခိုင်ပြည်နယ်မှာဖြစ်ပေါ်နေတဲ့အခြေအနေတွေကြောင့် NVC ကဟာရခိုင်ပြည်နယ်ကမွတ်စလင်တွေအတွက်တည်ထောင်ထုတ်ပေးတာလို့ထင်နေကြသူအတော်များများရှိပါတယ်။တကယ်တော့ NVC ကဆိုတာဟာမြန်မာနိုင်ငံထဲမှာနေထိုင်ပြီးဘလို့တည်ထောင်အထောက်အထားမှမရှိသူအားလုံးအတွက်ဖြစ်ပါတယ်။မြန်မာနိုင်ငံအရှေ့ပိုင်းရှမ်းပြည်နယ်အတွင်းမှာဆိုရင်ဘလို့တည်ထောင်အထောက်အထားမှမရှိတဲ့အတွက် NVC လက်မှတ်နဲ့နေထိုင်သူတောင်းနဲ့တိမ်းနဲ့ချီရှိပြီးအများစုဟာကိုးကံလူမျိုးတွေဖြစ်ပါတယ်။ရှမ်းပြည်နယ်မြောက်ပိုင်းလာရှုမြို့ကလူဝင်မှုကြီးကြပ်ရေးရုံးမှာ NVC ကတိုင်ဆောင်ထားသူတွေနိုင်ငံသားလျှောက်ထားတာလာစဉ်ယာနဲ့ချီရှိနေပြီးတော့လုပ်ငန်းစဉ်အတိုင်းအဆင့်ဆင့်စစ်ဆေးလို့စီကံကျက်နဲ့ကိုက်ညီသူတွေကိုနိုင်ငံသားကတ်တွေထုတ်ပေးနေပါတယ်။လုပ်ငန်းစဉ်အရနိုင်ငံသားဖြစ်ခွင့်ဆက်လက်လျှောက်ထားနိုင်ဖို့အတွက် NVC လိုနိုင်ငံတွင်းနေထိုင်သူဖြစ်ကြောင်းအထောက်အထားကတ်တစ်ခုခုရှိကိုရှိထားရမှာဖြစ်တယ်လို့အမြဲတမ်းအတွင်းဝန်ဦးမြင့်ကျိုင်းကပြောပါတယ်။ ညီမနိုင်ငံထဲမှာနှစ်ရှည်လာများနေနိုင်ငံပြီးတော့ဒေကတ်မှာမရှိသေးတဲ့လူတွေကိုကျွန်တော်တို့ကစစ်စစ်ပြီးတော့ဦးစားပေးပြီးတော့ထုတ်ပေးနေတာဖြစ်ပါတယ်ဗျာ။ဒီကတော့နေဆက်ဒေတာတွေပေါ့ခုနကလိုပေါ့နှစ်ရှည်လာများရောက်ရှိနေတဲ့ငယ်ကူတော့အချို့လဲတက်ဆိုင်ရထုတ်ပေးထားတဲ့ကာကြာတစ်ခုခုရှိတယ်။တချို့လဲကာကြာမရှိဘူးဆိုတော့အဲ့လူတွေအကုန်လုံးကိုကျွန်တော်တို့ကလောလောဆယ်တော့နိုင်ငံ
ဒီလိုကပ်ပြားကြာပြီးမှသာသူတို့အနေနဲ့ကဒီနိုင်ငံသားချစ်စင်းမှုခံယူပြီးတော့နိုင်ငံသားအခွင့်အရေးနိုင်ငံသားကတ်တွေကိုချက်လက်ပြီးတော့ရရှိသွားမှာဖြစ်ပါတယ်ဗျ။လွေမှုကြီးကြပ်ကြီးရဲ့စည်ရင်းစရာတွေအရာရခိုင်ပြည်နယ်ထဲမှာဘလို့ထောက်ထားမှမရှိပဲနေထိုင်သူတပ်တန်းနဲ့ 大家有没有让你太阴气比大度的哈，各种有没有我们偏门的干他妈的，都如哈，你妈那个对马的要问要信你的度的撇将，得得变来马撇比，那个他撇破，现实上要来马撇巴嘞。NVC个信你度的，那个他撇困小他的卡，都如我唐国呀，现实那过年你妈那个他屋里呢，你私生活里生了几路多马撇的路，帮侬看样度的呀，拉瓦干木，乌昂开单个撇巴嘞。另外，我们现在北京人干出来不咯？你那个他私生活里说。 哎，搿都好像土味话嘞，哎，土味味道，比如啊，像那种地老个乌龟，啊，带那出，你那比如啊，地，我话比，你参加，比如你参加一些什么事，别人没人帮你，阿拉比如说些什么，像那老个乌龟呢，你，吃开都行，人家那吃亏，人家那吃亏，吃完了怎么样？唐国呀，现在那困难乌龟是哪个嘞？路米亚个，一看一边那个，吃一年呢，锻炼加倍没，阿里乌龟哈嘞，人家玩个，你参加的大么多，路牛么多嘞，人家那小他都阿龙转皮巴嘞。 NVC 个路口嘞，人家那实际看下蛮多的，对，特别跟隔壁哈，你妈人家那么好地的多的，人家那小铺对，唐古雅先生的困难，人家那屋里呀，把他妈屋中呢闹上困难去的路，路面目击者也呢，比对人家问你他那个表家他话嘞。NVC 个该上他度的哈，但是呀，今年也路通路里屋里呀，路来说，多拉关也蛮皮巴嘞。你看一边人家 NVC 个跟他度的路，这怕人家边不没说，弄话么好地交呢，哎，是个哈的哈。 对头，清朝是家里得得大撇的账，哎，路对头清朝家里新年的账，那个那咱们那那个那咱们那包裹如果点点差不多，清朝表叔对这个潘师傅上元年的账嘞，如果目击者也问你他那个表叔他爸的些，阿拉非个是来当说你爸的，怎么样？
ဒီနေ့ဒီမော်လာတည့်ရလွတ်လာတဲ့အချိန်ကိုဆက်လက်ပြီးတော့နော်ဆာမှုစီစဉ်တင်ဆက်တဲ့ကရင်တိုင်းသားဘာသာအစီအစဉ်ကိုဆက်လက်နားဆင်ကြပါခင်ဗျာ Gologi Padugnata Pukua, Usu Klesiwe Kua de Lodimia, RFA Udogludua Tagso Taratakle, Dodogoimi Webinio Tagasolo Siolo, Ukuduguna Bauriki. Padugnata Pusil, Lodogoi Tagso called Chitiplomi Way. ပျော်စုတဖဟဲနုလောစုကညောသဝဖဲပါကော့ခီမွဆဲဟောကဝကော်ရီကလူတူအပူဟဲဟဲနောလောသဝဖိုအတာအတာအော်ဂိနေလောကဝသဝဖိုတဖပါပလာထဝဲလောဖဲဒလိုက်အီလာအောက်တိုဘာပူနေမွဆဲသဝစာပွားပါပလာထဝဲလောပျော်စုလောအိုဖဲမွဆဲဟောကဝအပူအပွားဘာမူဘာဒါတဖဟဲမဝဲမွဆဲသဝစာပွားလောကဟာဟဲနောလောတာအော်ဒီအမီလာဖခေမမရှာဘိုလောသဝဖိုတဖအိုလော สวัสดีพ่อแต่เอ็ดดูตุลโลตาออฟิลพ่ออีบาอวีเน่ลอกวัวพ่อดูพ่อปะพลาทเวดาล่ะสวัสดีพ่อเรื่องสิเวลล์สวัสดีพ่อตุลโลตาเฮอีบาอวีเซ่อัตราแรกเลยโอดีเลนเนอวีเซ่ดิสิญาลอตีเวบาอวีเซ่ตียาเวลล์กมีดาประโยชน์สิลพ่อเอ็ดดูฮารุพ่อทเวว่าสวัสดีพ่อดิสอวีเซ่ตาสุรากมอกโอเวสุกลเวอโกฮุล่ะอวัยเน่ดินียาเอเฟตนาเรียเซกตอนเน่อวีประโยชน์สิเฮจิลเว อันนี้ก็ว่าตัวพ่อเป็นปากกี้อ่ะตัวพ่อตาออกเสร็จเมื่อไหร่เหรอเอ้อันนี้ก็มามาคิดบุษบุรอดาอ่ะเด้ออันนี้ก็ไอ้ตัวโอเวอร์คนนี้ทำเนี่ยก็ชีพีอู้ฮะแล้วพักเขี้ยเอาโอเวอร์อับบุรีต่อเจ้าบุ้มีอับบุยันเนี่ยเว้ยเหรอเอ้อแล้วเด็กคนนี้ในตัวพ่อนี่ตื่นเลยวะเลี้ยงชาก็ล้มเลยดิเลี้ยงชาก็แต่นักเรียนเนี่ยเว้ย นอลเวดเลอเวดเลอวะฮินอลนิชเวดาเลตัวพ่อละมอเมเวดามุเตอะตัวโอทาเนฮันนอลนิชเวอเวฮินลอวะตัวพ่อลอริวะตัวพ่อติฮินาเกเวฮินิชเวลออเวปาลอเวะตัวพ่อดะเยนวะตัวพ่อบาตุลูเลนดาอเวตุลูนายาเวฮิเวมิอะเลวะตัวพ่อตุลูวิลอเนพะเมอเวปาลอเอเลปะเดอูจานิลอเว เลวัดเดอร์เฟลเลนเอาไว้ยินนับเลิกกันมีเอาไว้รูปโพธิปกอบโพธิตาตัสตังโมกุกุกเลอกลมอแพคิโทดสิกินีแค่อันยอคุณาเซลอมิเซบโนเลปตรอตาปตุตาคาวิลอกินีตาดูได้ยาเลกันยอสุดอปยอสุอเบสเชลเวดอเวสิรพาเอลอตุลเวเลตาดบัลเลคอบตาตาลอเลตาปาปโนคาอลอรพาบานิลอ ดีเนอโศกยอกำเริบพาดคออาตานานิประโยชน์สุดโอดีเลลบุบเวบาดอเวซิรพาปลิดดีดาประโยชน์สุดพาลอแล้วก็เรมุตรอบุเซกอประโยชน์สุดระหูดาเรดีเอเวซิหาเฮสวอโพตาออดอฮาปาลอตาออเลกเลกปัสซิกอเวดาเรนิลอกวัวสวอโพตาปาปาทเวลอดอดาโศกคิปเลฟเลคอนิมิเว แค่ยุติศิวะเดรกและดูทว่าวิเคราะห์ติศิตามาลุลกันยอดสัตว์ดอกลูดูพวกอากาศผ้าให้ท้อป้าหูป้าก็ไว้ดอกพอพลุทอนอีกแค่ละเอาไว้ลุสิตาละพลุทอวัตามาลุยกีบบ้าแพ้คิดทุกสิ่งนี้ลาวทว่าคิดชีวิตตอนนี้แพ้สิเวลาโคตรสิบิทัลล์แล้วตามาลุดูบลายกลูดูเลยให้ท้อวัดผ้าไม่ไว้กันยอเชรักกะเชปลอดรนักกระพัลล์ตามาลุดูบลายยิวะคุลาดอกตามาลุลตาฮิออร์ผ้าวินิสิเวลาโคตรสิศิวะเดโค Basic anatomy, basic surgery, medicine, obstetric, OGO, you know, normally public health. ก็ตอนนี้จะบล็อกในประเทศออสเตรเลียวิพากษ์ติดที่ตะตุนุดอกเปลือยตรีออสเตรเลียโนมิเตอร์หรือแค่นิเตอร์ซิตเตอร์วอร์วอร์เตอร์ซิกิวอร์วอร์สิ่งนี้เลยเห็นก็รู้จักกับอะไรพวกออสเตรเลียตัวทำไมเราต้องแบบว่าพูดแบบนี้ก็มันต้องสู้เพื่อเขาแล้วพอออสเตรเลียมาลงดีตรงนี้ก็ต้องพยายามดีดอกเพราะว่าก็เลยต้องสู้เพื่อต้องทบบาร์ยี่ดีดอกเปลือยที่พักนี้ก็ตีว่า
ตัสโลเอตามิโนเวลาตากมากิทออาทอกะซีซราซรามุตพะอกิซอลเตอิเทกวาตะปอซาลกลูดูฮอกวอร์ดพะปูลอสราตาลตัลลาลตัลทอกิลอกอลอร์พะลอดิเนซอตัสโลลบาซิกซีเวคลูดอทวิคลาบีพีเอชดับเบิลยูทีอัสราลาฮิตัสโลเคลออเวอร์ซิกิยาลอซิกซีเวดีรักเลติเวกิโกติกซีดามาลอยซาทอเพลลูโทคุยยานูซีคุยนิเพเคนยูเวลอโคเซมันอปลอดอซาทอเพลตูโทคุยยาคุชิคุนิเนกลูดูอกาตะพะ เฮทอสิกอตามาลุยดอปอลาโปรโตไทป์ปาโอลีคิโกโทกาคาคาลอดอตาเกเซลอมิเซบนอลเลทิโกดอร์บิตาบิตาคาวอเนเลโกเซโฟกลูดูฮูโฟกอกาโกยูเอ็นเอฟซีดคอเกเซลอมิยาวอเนบูทอมบูโลเวลีนอเพลานเวเบฮัวฟอลาเกเฮยเนดากาปาคลาทอลอดิยาวอเนยูเอ็นเอฟซีอปาเวลอตาลอ ชิรุกอเซคซากุดีพีเอ็นอคุคีเนออมเนเตพลาโรเยเพดาเฮดาโซมูอกโดโลเพลาวทูโรคิซิซอซอตูคิซิลูซอนีกอบิยาบุโดตามูดาคุคอมมิชั่นพีซีดอกลูดูบาเกโลดาลชิรุกอเซคซากุดีพีเอ็นเรกเลทิโลอาซาปูโทเวนานูบลอบลอเฮวิดกูดอเตซโกเวราตางิบาทเวโร ตักเซลอมิเซบนอลทีกอดอร์บิตาบตุตาคาอวงวิโลลอตาทีโลออสกอดบลอยนีนิยูเอ็นเอฟซีควอตอร์ฟอเวตาวิคอทีฟอกูตาเตซกอดอบอบามาริทอกิเวตักโตลอตาซูออเลคิคอยาปาเลตูโลออเซียนีปาบามบาดาลอทอตอฟุรคาซิเวดาลอเฮนวิโลลอตาทีโลออสโกอีวิเวกตอนีอเวติคีพูเนทิทอวาดาลีบอบาราลอดเว ดังนี้ว่าดังลุยที่ดังนี้ต้องคัดสรรตามมุตะคืออัตลาเลกเลยโอ้สุขเลยวะอวัติกิเซมัสกูดาลอแล้วเราพบคิดซอยนี่พอเลเฮทเราพบผ่านมีเวก็บิยาบุโดตามมุตะคือคอมมิชชั่นพัตโตลสินอุตินซอก็บิยาสิรุกปานีสุขเลยยาปีดอสิอปะบาอุมบานาร์นอยูเอ็นเอฟซีอปะบาอุมบานาดอดีพีเอ็นอากรุโรคุตเตอร์โคอุเร คิวาร์กันเนอมิงเรตเตอร์วาร์กรูคัสซาร์พาปาคูดอปาทอดงนาดาโพดีคิเอ็นยูคัสซาปโดชิมาปิโอโจโบคัสซาเยบอตาเกดอกลูดูคัสซาอาร์พาปาคุสิโกโลปอดงนาราโพเคลเซอแล้วดูนุยเอเบกดูดงนาซูโลตาทิโลซิกวาราดออิตูทาเดวอกมิติจพา บ้าทวดอตกอคาเดกวอตาอุสะเพดาปตุกุยตามาเสลอเวเซวอสารอเพดนี่อีลาเซปเทมเบอร์อปูวีลอคีอเวเซริพาตาอุสะโอดิเลตาเกดากรุรพาลอตาเกอเลอปวยดคอซอบุโดกปาพลาทอนิบวาลออคอดงนาอดเกอเวติกดูกันนาเวนาปวยปมากอบาเควิตพาอาตากอุกสวายีดาชูฮิวาลูดาฮิโลวาดาออดาออนีตะพุยตวาลอ เดี๋ยวมาคู่ข่าวมาคู่ข่าวจะซีสบาประมาณเดี๋ยวก็จะซีสบาเดี๋ยวจะมอกีกันออกมาไม่ปกีปกีจะเป็นมาออกจะซีสบาเดี๋ยวเกี่ยวจะก็จะเคลื่อนบัวร่าเพื่อปกุยคิดดูสิคุณเนี่ยบุคคลที่เราก็ปวดตาเดือดได้ยาสูเวลาโคก็ยังก็มาแล้วต่อก็เรื่องมุดต่อก็เรื่องเลยคิดท้อคุยแล้วดูตัวบุตรพะให้นรกดูเว็บไซต์ทุกท่าพอลอกมีเดียวบุลอ อีกทุกท่านว่าเราไม่ได้ไหวว่าเราไม่พอในโอเวอร์ซักทุกข้าวดอแล้วตอนนี้บัดนี้ต้องปุ่นเองข้อพิจารณาแล้วถ้าเวกลุ่มๆพอคุยแล้วเวทีพากอตั้มมาสละสักเวลาคุยๆล่ะล่าสุดตอนนี้ยังบุตั้มประตูวิตั้มมาสละพักแค่เล็บเพลาเซปเทเบอร์ปุยเหรอแค่ท่าตะโกนดังหัวเราว่าเราไม่พอพากอดูมาล่ะวิธีสื่อเมื่อนึงแต่ว่าปวดใจนั่นแต่ว่าเราจะเอาดีแล้วสัตว์ล่ะถ้าประตูตั้มมาสละเวลาคิดดูสุดที่ว่าตะโกนดังคำดูสิทธิ์พาเลยมั้ง เอาไว้ประเดี๋ยวต่อเนี่ยเราจะเลือกที่ตัวที่มีต่อไปเนี่ยเราจะมีสิบปีเวลาต่อไปแล้วเต็มเต็มแบบพูดลงเพราะเนี่ยมาเที่ยวต่อเลยล่าเต็มเต็มแบบพวกนี้ไปหิรอตรงนี้พูดเลยต่อไปให้เลือกข้าวสุญญาห้องเดียวตัวเลยวะเอาไว้ผู้คุยมากกว่าแต่ละอัตราพวกนี้โอ้เราจะเล็กเล็กเอาไว้ผู้คุมนั่นเลยต่อไปก็ไปเกิดอะไรอยู่ตัวอะไรก็มีที่ทุก เรื่องเรื่องเคลียร์ทางเรื่องประเดี๋ยวว่าก่อนละโอเคเอาดิบเอาเรื่องกันนี่เรื่องล่าสุดอาชุกเลยเอาดิบจะสิ่งนี้ทำนองนี้วะเอาดิบตัดเรื่องเคลียร์เรื่องมือลาเรื่องมีที่คุณนี่เรื่องเคลียร์ทางเรื่องพวกว่าเอาไว้ตัดพิอัลมาลอดิโซเล่เอาไว้สูบปุ่นได้พูดเรื่องปลาหลักๆกันดิโอ้เอ็ดะเอาไว้ดิโซเล่จะคลีเล่
ตาปตุตาลอติลอเชนิบาเนเวนนะฮวยดาตาเวชอลิทีนิซิมเงกุรุกุรุทิปาเฮดุสิญาวาลอมอเพราะแม้เป็นเนเวสิอุดอตะบากุบากอตนอนิอุดอดาเลตาลอตาเกนิอุดิติเกตเมเลกบากิสุปิสุมาลอติลอเชนิอุเวดาเนาะเอาเวสิตะบานิกินิอาตาคิวกิโชอะเลเมนาเลคอมเมกีเวดาเลนอตะกาเลฮีตุดูอะปอโคลา ก็สิฟานิกินิเมดาเลวะนิวาดาตะตะบลีลอติลอเชลุกบาคิวกิโชดูดูวอลอติลอเชวะเอาไว้เดี๋ยวนี้กินิมีดาเลคีคูคีคูมาคีควาลอติเกตลอตะเกลเราก็มาตะคิวกิโชดูอลอติลอมีดูบาโอดาเลสุโคเดบูเลปัวลาคลานินิยามดอบัตเทอร์เลปุติฟูซาร์ฟาตากุบาคุเซไตกอร์คอมโอดิเลตะกอนะเคเมเลจูโคดิรบาอาตาเกตมาลังเลตะทะดูทะควานเนจะเบียนเนวันเชกุมีบาคาเล ตอนนี้ตะเคลียร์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 ต
ดีอะคนนี้จู้คนนี้ตัวท้อตัวเลยวะเวลาตัวเขาตัดจู้อะประตูเขาบอกเลยไปจู้ตลาดถนนน้องคนนี้จะบากุบากอะไรก็บาตัวเก่านอเรือนอคุณตาสมุนีผู้พ่อผู้เดี๋ยวคุกเล็กคุกผู้เดี๋ยวคุกผู้ขึ้นมาแล้วตลอดเวลาเดี๋ยวขึ้นหลักสุดเลยจะมีเล็กกินเล็กดูตัวบาเขาเนี่ยคุกผู้ขึ้นมาเรื่องมือผู้พ่อไปบูติโอเลยมาตีเล็กเดี๋ยวผู้พ่อผู้เขาเนี่ยจู้ตลาดอะไรบางมาเปย์อะไรที่นี่เลยวะคนนี้จู้เนี่ยเวลาที่ตัวเขาตาLaki kita ni mami mila tahu show kiri ke parkhame, nanti awak buat tahu sa, do tak korang ke udilah mal, la tahu show kiri ke par. Mami mila ke I kiri di sini atau ni, bila masa orang tu ni mila TV, awak masa orang kita tahu di par lah. Nanti masa orang papa nol ni yang lah bunyi-bunyi ni ada tewa dan orang ni mal, bila masa orang kita balik kita le, wayah le menitabi ni lah.Bawa le, ni tu le, di tu tak payah le, tu wala akhle. Telah telah ni buku ada ke, he le, kira ye si, tu le tak kira. Lepas ni ada le, dah sebut dah baku mu. Mila dah suka, ni sahaja baru mu, ni dah perlu dia ane awam lagi ya aku. Le kau biar berdoa kalau tu pasti kau selawat sebentar le, tiga dapat tap tu tak kahli fikir tak lapu ni. Baku berada dah tahi pagi wada satu masa tak gitir palo.Lautan itu terdiri dari pelan yang paplawela, pelawu muda papa kau baca kira kisir pahwa, tapi kepala terlautan ke dalam satu masa udah le kubu, keludu pasu gue pada keras beli pah, kepala sura mas kota bubu titi nila, basa lautan maplatota moli mupa agoh tak terkita dalam keludu pasu gue kubu basa I do pelawela tilos seban nila.Dua buah badung nada pusir, batalau bangnya tak soi. Pola himu dar kamiwe ya samu, pakai tak sor kamiwe ya sodu proso do bocula. Di ni aso tak solap batal sirpai. Alami ulah buk ba buang itu. Dosi me do syarat si tak soni. Wita su seklu baro. RFA gnyoklu dar takle. Hello tesu nawi.Wa kho wa da kiya kwi sa lwi kirke Tutulo sita hai kwe paro Kwe musila Tiku seklo ra ba thobu lo Pupa ngyo tak so lo dgo ikmi wada apwa ilo Pusha iso wa ba apwa dogna ra phuko wa de le A okho dogna ba Pupa ngyo tak so ra phai ya hulo ဒါကတော့ကရင်တိုင်းရင်းသားဘာသာအစီအစဉ်ပါခင်ဗျာဒီအစီအစဉ်နဲ့ပဲကျွန်တော်တို့ရဲ့ RFA မနေ့ပဲပိုင်းအစီအစဉ်တွေလည်းမကြာခင်မှာပြီးဆုံးပါတော့မယ်ချစ်စွာသောတော်တာရှင်အားလုံးရှင်လန်းချမ်းမြေကြပါစေခင်ဗျာYou have been listening to Radio Free Asia This is Radio Free Asia.